ຈິດສະຫງົບລົງໄດ້ ບອກວ່າສະຫງົບລົງໄດ້ເລີຍ. ກາງເວັນກໍລົງໄດ້ແບບເກົ່ານັ້ນລະ ກາງຄືນກໍລົງໄດ້ແບບເກົ່ານັ້ນລະ ບໍ່ແຕກຕ່າງກັນດອກ. ພາວະນາຕອນນັ້ນ ເຮົານັ່ງພາວະນາຢູ່ນີ້ ກຳນົດພຸດໂທ ພຸດໂທ ມັນຊິເບິ່ງລົມຫາຍໃຈ ເຮົາກໍເບິ່ງ ເພິ່ນຊິສອນວິທີໃດ ເຮົາກໍເຮັດນຳເພິ່ນນັ້ນລະ ບໍ່ທັນໄດ້ມີຫຼັກມີເກນອີ່ຫຍັງ. ແຕ່ບັດຊິລົງນີ້ມັນເຄີ້ມໆ ເຄີ້ມໆ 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 ຄືຊິນອນຫຼັບນີ້ລະ. ບັດມັນຊິລົງ ຄືເຮົາຊິນອນຫຼັບ ມັນຊິວູບລົງໄປເລີຍ ວູບລົງໄປຄືຈັ່ງເຮົາຂຶ້ນຂີ່ຊິງຊ້າສູງໆ ແລ້ວຊິງຊ້າພາລົງ ຊິວູບລົງໄປຈັ່ງຊັ້ນໂລດ. ພໍຈະລົງໄປຈັ່ງຊັ້ນໂລດ ຈິດນີ້ມັນຊິສະຫວ່າງໂລດ ບັດນັ້ນໄປ ໃຫ້ວ່າຈິດສະຫວ່າງໂລດ. ມັນເປັນຈິດນີ້ມັນສົດໃສຂຶ້ນມາ ມັນຊິເຫຼືອຕັ້ງແຕ່ຜູ້ຮູ້ ບອກວ່າເຫຼືອແຕ່ຜູ້ຮູ້ ເຫຼືອແຕ່ຜູ້ຮູ້ ເຫຼືອແຕ່ຜູ້ຮູ້ກັບຈິດ ເຫຼືອແຕ່ຜູ້ຮູ້ກັບຈິດ ຊິວ່າສະຕິກໍໄດ້ ແລ້ວແຕ່ຊິວ່າ ໄອ້ຕົງນີ້ ແລ້ວແຕ່ຜູ້ຊິວ່າ ແຕ່ເຮົາ ມັນເປັນຈັ່ງຊັ້ນ ມັນເປັນຈັ່ງຊັ້ນ. ບັດທີນີ້ກໍມັນຊິສະຫງົບຢູ່ຈັ່ງຊັ້ນລະ ຕົນໂຕນີ້ບໍ່ມີດອກ ບອກກໍບໍ່ມີເລີຍ ຊິຮູ້ຢູ່ຈັ່ງຊັ້ນລະ ລົມເຂົ້າອອກກໍຮູ້ ລົມເຂົ້າກໍຮູ້ຢູ່ຈັ່ງຊັ້ນລະ ຕົນໂຕນີ້ບໍ່ມີຫາຍໄປໃສ ຈັກໄປໃສ ບໍ່ມີຄວາມຮູ້ສຶກວ່າມີຕົນມີໂຕອີ່ຫຍັງ ນັ່ງກໍນັ່ງຢູ່ຈັ່ງຊັ້ນລະ ແຕ່ເຮົາຊິຮູ້ຢູ່ແຕ່ວ່າລົມຫາຍໃຈເຮົາເຂົ້າອອກ ເຂົ້າອອກ ເຮົາຊິເບິ່ງພຸດໂທກໍເຫັນພຸດ ເຂົ້າໂທອອກຢູ່ຈັ່ງຊັ້ນລະ ມັນຊິເປັນລັກສະນະນັ້ນ ໄອ້ຕອນນັ້ນ ເມື່ອຈິດສະຫງົບ ສະຫງົບມັນຊິເປັນຈັ່ງຊັ້ນ ເຮົາກໍຮູ້ຢູ່ຈັ່ງຊັ້ນລະ ໂຫ ໂດນ ບອກວ່າຫາລາງເທື່ອນີ້ໂດນ ວ່າແມ່ນຊິເປັນຊົ່ວໂມງພຸ້ນລະ ເຮົາກໍນັ່ງເບິ່ງມັນຢູ່ຈັ່ງຊັ້ນລະ ນັ່ງເບິ່ງມັນ ນັ່ງເບິ່ງມັນ ບັດມັນຊິຖອນບັດນີ້ ມັນກໍຄ່ອຍລະ ມີຄວາມຮູ້ສຶກເວີຍ ມີຄວາມຮູ້ສຶກຂຶ້ນມາວ່າເປັນໂຕເປັນຕົນຂຶ້ນມາ ບັດຊິຖອນກໍເປັນຈັ່ງຊັ້ນນີ້ ມີຄວາມຮູ້ສຶກວ່າມັນເປັນໂຕເປັນຕົນ ເອົາໂຕເຮົາຕົວນີ້ມັນເປັນໂຕເຮົາຕົວ ບັດມັນຊິຖອນມັນເປັນຈັ່ງຊັ້ນ ຖອນມັນກໍຖອນອອກຈັ່ງຊັ້ນລະ ຮູ້ສຶກວ່າເຈັບຫັ້ນປວດນີ້ ມັນກໍຮູ້ສຶກຕາມທຳມະດາຂອງມັນຈັ່ງຊັ້ນລະ ໄອ້ນີ້ຄືພາວະນາຕັ້ງແຕ່ສະໄໝນັ້ນ ແຕ່ສະໄໝຮຽນທຳ ປັນຍາບໍ່ເກີດ ເພາະວ່າປັນຍາບໍ່ເກີດເລີຍ ຮູ້ຢູ່ສ່ຳນັ້ນ ເປັນຢູ່ຈັ່ງຊັ້ນ ຕ່າງກັນກັບຕອນເຮົາຮັກສາສິນ ບອກວ່າຈັ່ງຊັ້ນ ຕອນຕ່າງກັນກັບເຮົາມາຮັກສາສິນ ຄືມາຮັກສາສິນອຸໂບສົດນີ້ລະ ຕ່າງກັນ ບໍ່ຄືກັນ ຈັກມັນເປັນຈັ່ງໃດຈັ່ງເປັນຈັ່ງຊັ້ນ. ເມື່ອເຮົາມາຮັກສາສິນແລ້ວ ເຮົາໄປຮັກສາສິນບັດນີ້ ມັນກໍໄປນຳເພິ່ນຈັ່ງຊັ້ນລະ ແຕ່ວ່າໄອ້ຄວາມຮູ້ຕົງນີ້ມັນກໍມີຢູ່ແລ້ວ ໃນຫົວອົກຫົວໃຈເຮົານີ້ ເຮົາຮູ້ເຮົາເຫັນມາແລ້ວ ແລະ ຫຼັງຈາກນັ້ນມາເປັນສິບໆປີ ບອກວ່າຈັ່ງຊັ້ນໂລດ ກໍຫາຢູ່ຫາກິນຫຼິ້ນຫົວໄປຕາມພາສາ ເພາະວ່າໄອ້ສະມາທິຕົງນັ້ນເຮົາວ່າ ມັນເປັນນຳຄູທຳທີ່ເຮົາຍົກຂຶ້ນ ເຮົາບອກວ່າຈັ່ງຊັ້ນໂລດ ກໍເລີຍບໍ່ຄ່ອຍຊິສົນໃຈມັນ ເມື່ອເຮົາ ເມື່ອຈິດມັນ ເຮົາເລີກມັນໄປ ກໍຊິເລີກ ມັນຈິດມັນເສື່ອມ ເພາະວ່າເຮົາທຳຜິດ ເພິ່ນບອກຂໍ້ຫ້າມຈັ່ງຊັ້ນ ຈັ່ງຊັ້ນ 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 ເຮົາກະ ມັນລະເມີດ ລະເມີດຂໍ້ຫ້າມຂອງເພິ່ນ ຕາມພາສາຂອງໂລກຫັ້ນລະ ມັນຈະຊອກແຊກຊໍແຊໄປ ມັນຕາມພາສາມັນ ມັນກະ ມັນຫຼົງ ບອກກັນໝົດແລ້ວຊະ ກະຫຼົງໄປຕາມໂລກຫັ້ນລະ ບໍ່ເປັນຫຍັງ ແຕ່ວ່າໄອ້ສະມາທິ ໄອ້ຕົງເຮົາຮູ້ນີ້ ມັນກະຄືຂອງໃຜຂອງມັນນັ້ນລະ ຖ້າໃຜຮູ້ແລ້ວເຫັນແລ້ວນີ້ ແມ່ນຊິຕາຍມັນກະຖິ້ມໜີບໍ່ໄດ້ດອກ ມັນເຄີຍຮູ້ເຄີຍເຫັນມາແລ້ວ ບອກວ່າເປັນຈັ່ງຊັ້ນໂລດ ກະເຮົາປະພຶດປະຕິບັດນີ້ ຜູ້ໃດເຄີຍໄດ້ສະມາທິນີ້ ບອກວ່າຊິຕາຍມັນກະບໍ່ລືມດອກ ເອົາເປັນເຄື່ອງຍຶດເຄື່ອງຢູ່ໄດ້ ເອົາເປັນກຳລັງອົກກຳລັງໃຈເຮົາໄດ້ ເປັນ ບັດທີນີ້ເຮົາເລີ່ມປະຕິບັດ ເລີ່ມເຂົ້າເສັ້ນທາງເລີຍ ເສັ້ນທາງພຸດທະສາສະໜາ ເຮົາກໍໄປຈຳສິນ ຟັງຄູບາອາຈານເພິ່ນເທດ. ຕອນນີ້ໜັງສືຂອງຫຼວງປູ່ມະຫາບົວນີ້ກໍຍັງບໍ່ທັນໄດ້ ມີຫຼາຍ ກໍຊິມີມາບາງເຫຼັ້ມ ບາງໃດກໍຊິໄດ້ມາຢູ່ດອກ ແຕ່ເຮົາກໍອ່ານບໍ່ຄ່ອຍຊິເຂົ້າໃຈດອກ ເພາະວ່າໜັງສືຂອງເພິ່ນເທດມີຕັ້ງແຕ່ທຳມະຂັ້ນສູງໆ ກໍວ່າໄດ້ ແຕ່ວ່າໄອ້ການຮຽນຮູ້ ໄອ້ການປະພຶດປະຕິບັດຕ່ຳໆ ເຮົາຮູ້ມາແລ້ວ ບອກເຮົາຮູ້ມາແລ້ວ ເຮົາກໍເອົາມາເປັນແນວທາງບາດນີ້ ເຮົາມາປະຕິບັດແລ້ວ ການຮັກສາສິນນີ້ເຮົາກໍເຂົ້າໃຈ ເຮົາປະຕິບັດ ເຮົາເຂົ້າໃຈ ບອກວ່າເຮົາເຂົ້າໃຈໂລດ ໃນສິນຫ້ານີ້ ເຮົາກໍຮັກສາເອົາຕິບາດນີ້ ປະກອບກັບອຸປະນິໄສຂອງເຈົ້າຂອງ ມັນກໍມີອຸປະນິໄສດີຈັກໜ່ອຍ ມັນຈະເປັນເດັກນ້ອຍພຸ້ນລະ ມັນເປັນຈັ່ງຊັ້ນ ເມື່ອເຮົາມາພາວະນາ ມາຕື່ມກັນເຂົ້າບາດ ເຮົາກໍມາກຳນົດພຸດໂທມານັ່ງນີ້ ມັນເຄີຍນັ່ງໄດ້ມາແລ້ວຕັ້ງແຕ່ຄັ້ງນັ້ນ ບັດມານັ່ງອີກກໍຮູ້ສຶກມັນເປັນສະມາທິໄດ້ດີໄດ້ງ່າຍ ທ່ຽງຖີ່ຫຼີເລີຍລະ ຍາກຊິງ່ວງເຫງົາຫາວນອນ ຈັກມັນເປັນຈັ່ງໃດ ເມື່ອເຮົານັ່ງຢູ່ນຳເພິ່ນນັ້ນ ປາກົດວ່າໄອ້ຄວາມຮູ້ນັ້ນມັນເກີດຂຶ້ນມາ ເກີດຂຶ້ນມາ ເກີດຂຶ້ນມາ ເມື່ອຈິດສະຫງົບເປັນສະມາທິນະ ຄວາມຮູ້ນີ້ມັນເກີດຂຶ້ນມາ ເກີດຂຶ້ນມາ ຈັກມັນຮູ້ມາແຕ່ໃສ ເຮົາກໍບໍ່ຮູ້ບໍ່ເຂົ້າໃຈ ຕອນນັ້ນມັນຍັງບໍ່ທັນໄດ້ແກ່ກ້າ ບອກຈັ່ງຊັ້ນໂລດ ທັງປັນຍາທັງຄວາມຮູ້ ແຕ່ວ່າອອກຈາກສະມາທິແລ້ວບາດນີ້ ປຶບໄປ ແຮ່ງເຂົ້າລໍ ວ່າຊິເອົາມາເວົ້າສູ່ໃຜຟັງກໍເອົາມາເວົ້າບໍ່ໄດ້ດອກ ມັນຈຳບໍ່ໄດ້ ຕອນມັນເປັນສະມາທິຢູ່ນີ້ ບູ້ ກໍວ່າມັນພໍໄດ້ຢູ່ ວ່າມັນພໍໄດ້ຢູ່ ມັນຮູ້ສຶກວ່າມັນອາດຫຼາດອາດຫຼາດຄືກັນລະເວີຍ ວ່າຊິເອົາມາ ຕົງນີ້ມັນຄືຄັກແທ້ ຊິໄປເວົ້າສູ່ໝູ່ຟັງຊີ້ ພໍແຕ່ເວົ້າໄປນັ້ນອັນນີ້ແດ່ ພໍ້ໝູ່ແລ້ວກໍລືມໄປ ເອົາມາເວົ້າບໍ່ໄດ້ ຈົກອອກມາບໍ່ໄດ້ ຕົງນັ້ນມັນເປັນຈັ່ງຊັ້ນ ເຮົາກໍ ເວລາເພິ່ນພານັ່ງກໍນັ່ງ ໂອ້ ເອົາຄັກອີ່ຫຼີ ຕອນນັ້ນກໍໄດ້ ເພິ່ນພານັ່ງເບິດຄືນສອດແຈ້ງ ເຮົາກໍເອົາ ອະທິຖານຈິດເອົາຄືກັນລະ ເອົາເບິດຄືນສອດແຈ້ງກໍເບິດຄືນສອດແຈ້ງຄືກັນ ໄປຝຶກໃໝ່ໆກໍໄດ້ ໃນພັນສາແລກ ພັນສາທີ່ເຮົາໄປນັ້ນ ປາກົດວ່າຊິໄດ້ຈັກຢູ່ຈັກສອງຫຼືສາມເທື່ອນີ້ລະ ໃນພັນສານັ້ນ ກໍໄດ້ສ່ຳນັ້ນລະ ໄປຈຳສິນນັ້ນນະ ເລີ່ມແລ້ວ ເລີ່ມແລ້ວ ເລີ່ມເຂົ້າເສັ້ນທາງແລ້ວ ໃນການປະພຶດປະຕິບັດ ເປັນຈັ່ງຊັ້ນ ພັນສາແລກທີ່ເລີ່ມເຂົ້າວັດ ເລີ່ມເຂົ້າວັດ ອອກພັນສາແລ້ວມິດອີ່ຫຼີ ບໍ່ມີດອກຊິໄປຈຳສິນ ຄືຈັ່ງຍາດໂຍມບາງໝ່ອງບາງບ່ອນ ບາງບ້ານບາງເມືອງຊັ້ນລະ ຊິໄປຈຳສິນແຕ່ຍາມພັນສາ ສ່ຳນັ້ນລະ ໂຕກໍເປັນຄືກັນ ເປັນມາແລ້ວ ເປັນຄືກັນ ພັນສາຕໍ່ມາອີກ ໄປຈຳສິນບາດນີ້ ຈຳສິນໃນພັນສາ ແຕ່ການໄປວັດໄປວານີ້ກໍເລີ່ມໄປລະບາດນີ້ ເພິ່ນພາໄປວັດນັ້ນວັດນີ້ກໍໄປລະບາດນີ້ ບອກວ່າ ຕອນປະຕິບັດມາ ປະຕິບັດມານີ້ ຈິດໃຈມັນຄ່ອຍຊຶມຄ່ອຍຊາບເຂົ້າໄປນີ້ ຈັກມັນເປັນຈັ່ງໃດຂອງມັນ ເຮົາກໍບໍ່ຮູ້ຄືກັນ ເຮົາວ່າເຮົາຢາກບວດໃນພຸດທະສາສະໜານີ້ ພຸ້ນ ຢາກບວດໃນພຸດທະສາສະໜານີ້ ຢາກບວດສືບສາສະໜາ ໄປໃສມາໃສ ໄປກາບຄູບາອາຈານພິພິທະພັນໃສ ຂໍໃຫ້ຜູ້ຂ້າໄດ້ບວດໃນພຸດທະສາສະໜາ ໃນເວລາອັນໃກ້ອັນຄວນນີ້ ວ່າໄປຢູ່ຈັ່ງຊັ້ນ ຈະລິດນິໄສນັ້ນນະ ແຕ່ວ່າມັນກະຈັກຊິເປັນໄປໄດ້ຫຼືເປັນໄປບໍ່ໄດ້ ແຕ່ວ່າມັນມີຂອງມັນເອງ ມັນເປັນຂອງມັນເອງ ບອກວ່າມັນເປັນຈັ່ງຊັ້ນໂລດ ຈັກບວດສືບສາສະໜາມັນເປັນຈັ່ງໃດ ບອກວ່າມັນມີທຳຢູ່ອັນໜຶ່ງ ມັນມີຄຳຄຳໜຶ່ງ ເວົ້າຢູ່ບໍ່ເຊົາ ມັນບອກວ່າ ມັນຊິຜຸດຂຶ້ນມາເອງຂອງມັນເອງດອກ ຕອນເຮົາໄປພາວະນາ ເຮົາໄປເຮົາມານະ ມັນບອກວ່າຢາກເຂົ້າມາແກ້ໄຂໃນສິ່ງຜິດຂອງໂຕເອງ ແລະ ຂອງຜູ້ອື່ນ ວ່າຊັ້ນ ບອກມາ ຢາກເຂົ້າມາຮັກສາທຳວິໄນນີ້ ຈົນຊີວິດເປັນຜຸຍຜົງ ມັນຄຶດຂຶ້ນມາຈັ່ງໃດຂອງມັນ ມັນເປັນແບບຄຳທີ່ເຂົາຮ້ອງເພງລະ ມັນເອົາຄຳນັ້ນຂຶ້ນມາໂລດ ຈະຍອມຕາຍ ຂ ຂໍໃຫ້ທຳວິໄນນີ້ຕ້ອງດຳລົງຢູ່ໃນຈິດໃນໃຈເຮົາ. ມັນເຂົ້າໃຈຈັ່ງຊັ້ນ ມັນວ່າຈັ່ງຊັ້ນ. ແມ້ປິດທອງຫຼັງອົງພະປະຕິມາກໍຍອມ ວ່າຊັ້ນ. ຄຳນີ້ກໍໄດ້ ມັນຜຸດຂຶ້ນມາເອງຂອງມັນ ມັນກໍຊິນຶກ ກໍຊິວ່າຢູ່ຈັ່ງຊັ້ນລະ. ຍາມມັນຄິດພໍ້ຍາມໃດມັນກໍວ່າໄປ. ການປະພຶດປະຕິບັດເຮົາໃນພັນສາທີສອງກໍເລີ່ມຂະຫຍັບຂຶ້ນ. ໃນພັນສານີ້ ຮູ້ສຶກວ່າຊິໄປຖີ່ຂຶ້ນ ຖີ່ຂຶ້ນ ຈຳສິນນັ້ນ ໄປ ເຮົາກໍໄປພາວະນາໂລດບາດ. ໃນພັນສາແລກນີ້ຮູ້ສຶກວ່າເດີນຈົງກົມຍັງບໍ່ເປັນດອກ ບອກວ່າບໍ່ເປັນ ບໍ່ເຄີຍເດີນຈັກເທື່ອ ເດີນຈົງກົມ. ໄອ້ທີ່ຊິເດີນເປັນນີ້ ຢ້ານແມ່ນ ຈຳບໍ່ຜິດ ຄືຊິເປັນພັນສາທີສອງ. ຍາມກາງເວັນໄປຢູ່ກຸຕິຫຼັງໜຶ່ງ ຢູ່ວັດພໍ່ແມ່ຄູບາອາຈານ ເຮົາຊິມາເລີ່ມຫັດເດີນຈົງກົມບາດນີ້. ເດີນທີແລກນະ ເຮົາເດີນໄດ້ເປັນຊົ່ວໂມງ. ໂອ້ ມັນຄືຊິດີໆ ຈັ່ງຊີ້ວະ ເດີນຈົງກົມ ກຳນົດພຸດໂທນີ້ລະ ກຳນົດພຸດໂທນີ້ລະ. ມັນຄືຊິດີໆ ຈັ່ງຊີ້ ເຮົາກໍເຂົ້າໃຈຢູ່ຈັ່ງຊັ້ນລະ. ຮອດມື້ແລງມາ ເພິ່ນຍັງບໍ່ທັນໄດ້ທຳວັດສວດມົນ ບໍ່ທັນໄດ້ທຳວັດສວດມົນ. ຕອນນີ້ເຮົາກະໄປລະ ໄປເດີນຢູ່ຂ້າງໂບດ ອອກໄປເດີນຢູ່ຂ້າງໂບດ. ຜູ້ເຖົ້າຜູ້ແກ່ ຜູ້ຍິງຜູ້ຊາຍກະໄປລະ. ໂບດມັນເປັນພັກເປັນພັກ ຢູ່ຫຼາຍພັກຫຼາຍຊັ້ນ ຊັ້ນນອກຊັ້ນໃນ ທັງສູງທັງຕ່ຳ. ແຕ່ໂຕກະຢາກມັກງຽບໆ ຄືກັນ ໄປຢູ່ຂ້າງ ຫ່າງໆ ເພິ່ນຂ້າງທາງໜຶ່ງ ບໍ່ຄ່ອຍມີຜູ້ໄປເດີນ. ເຮົາກໍໄປເດີນ ເຫັນເຂົາເຈົ້າເດີນລະ ຜູ້ເຖົ້າຜູ້ແກ່ ຜູ້ເພິ່ນເຄີຍເຂົ້າວັດເຂົ້າວາມາດົນ ເຮັດມາລັອກປອກແປກເວີຍ ໃນການເດີນ. ມາວ່າມັນຊິໄດ້ຈັກ 20 30 ນາທີ ກໍເດີນງວຍແງຍ ງວຍແງຍ ງວຍແງຍ ແລ້ວກໍພາກັນໄປຊະ. ເພາະເປັນວ່າສາບານຫ້າມບໍ່ຕາຍກໍວ່າ ເຮົາຊິວ່າຈັ່ງຊັ້ນ. ເອີ ແຕ່ຈິດໃຈເຮົານີ້ມັນຄືຈັ່ງຍັງບໍ່ທັນໄດ້ເບື່ອໄດ້ລ້າເວີຍ. ເຂົາເຈົ້າຄືໄປແລ້ວ ຮ້ອງກໍບໍ່ທັນໄດ້ລັ່ນ ຊິໄປທຳວັດ ເພິ່ນກໍໄປແລ້ວວ່າຊັ້ນ. ມັນກໍຊິບາດໆລະ ຜູ້ທີໜຶ່ງກໍຫ່ວງຢາສູບ ຜູ້ສູບຢາ ແຕ່ເຮົາບໍ່ສູບຢາ ເຮົາບໍ່ສູບຢາ. ຕອນນີ້ມັນເລີກແລ້ວ ຢາສູບ ຕອນມາປະພຶດປະຕິບັດເລີກແລ້ວ ເຫຼົ້າຢານີ້ເຮົາເລີກ. ເຮົາຕັດສິນໃຈເລີກຕັ້ງແຕ່ຮຽນທຳ ຕອນນັ້ນລະ ຕັດສິນໃຈເລີກ. ຮຽນທຳນີ້ ຂໍເສີມຈັກໜ່ອຍ ຮຽນທຳນີ້ ຄູບາອາຈານເພິ່ນກໍວ່າບໍ່ໃຫ້ກິນຂອງດິບ ກິນກ້ອຍ ກິນລາບ ກິນກ້ອຍ ກິນກຸ້ງ ກິນຊິວ ເຫຼົ້ານີ້ຫ້າມເດັດຂາດລະ. ກິນສົ້ມ ກິນແໜມ ອັນນີ້ເພິ່ນກໍຫ້າມບໍ່ໃຫ້ກິນ. ເຮົາກໍເລີກໄດ້ ເຮົາກໍເລີກໄດ້ໂລດ ໃນຕົງນີ້ ເຮົາກໍເລີກມາແຕ່ພຸ້ນ. ເຫຼົ້າຢາກໍຕັດສິນໃຈເລີກມາແຕ່ພຸ້ນລະ ເຮົາບອກຈັ່ງຊັ້ນໂລດ. ກໍຕັດສິນໃຈມາເດັດດ່ຽວແທ້ເດ ໃນການຕັດສິນໃຈເລື່ອງເຫຼົ້າເລື່ອງຢາ. ເຮົາບອກວ່າເລີກ ແຕ່ເຮົາບໍ່ເກັ່ງດອກ ມັນກໍຊິເປັນນຳເຮົາບໍ່ເກັ່ງຫັ້ນລະ. ຖ້າແມ່ນເຮົາຊິຕາຍດິ້ນດັດໆໆຢູ່ຈັ່ງຊີ້ລະ ເອົາເຫຼົ້າມາຢົດລົງໃສ່ປາກ ມັນຈັກຢົດໜຶ່ງຊະ ມັນຊິບໍ່ຕາຍວ່າຊັ້ນ ຊິບໍ່ອ້າປາກຮັບເລີຍວ່າຊັ້ນໄປ. ໃຈອະ ມັນແຂງເຖິງຂະໜາດນັ້ນລະ ຕາຍເປັນຕາຍ ຄັນວ່າໄດ້ເລີກແລ້ວ. ມັນເປັນຈັ່ງໃດຈັ່ງເປັນຈັ່ງຊັ້ນ ບອກວ່າຈັ່ງຊັ້ນໂລດ ຕາຍເປັນຕາຍ. ເຫຼົ້າກັບຢານີ້ ຊິບໍ່ອ້າປາກຮັບເລີຍ ບອກໃຫ້ມັນຕາຍໂລດ. ຈັກມັນເປັນຈັ່ງໃດ ມັນເປັນຂອງມັນເອງດອກ ບໍ່ລໍແຫຼະ. ເຮົາມາເລີກ ເຮົາກໍເລີກເລີຍ ມັນເປັນ ຫັນມາໃນການປະພຶດປະຕິບັດ ໃນການປະພຶດປະຕິບັດໃນພັນສາທີສອງ ທ່ຽວໄປທ່ຽວມາຢູ່ຈັ່ງຊັ້ນລະ. ໃນພັນສານີ້ກໍທ່ຽວເຂົ້າຫຼາຍທ່ຽວຕໍ່ຫຼາຍທີ ຈາກນັ້ນມາ ກໍບໍ່ທັນເຫັນອີ່ຫຍັງດອກ ບອກວ່າບໍ່ທັນເຫັນອີ່ຫຍັງດອກ ຍັງເລີ່ມຕົ້ນ ຍັງໃໝ່ຢູ່ໃນການປະພຶດປະຕິບັດ ຍັງໃໝ່ຢູ່ ເຮັດໄປນຳບ້ານນຳເມືອງເພິ່ນຈັ່ງຊັ້ນລະ. ແຕ່ການນັ່ງກໍພໍນັ່ງໄດ້ ເພິ່ນພາເດີນ ໂຕກໍເດີນໄດ້ ວ່າມັນເດີນໄດ້ດີກໍຍາດກໍໂຍມ ຫຼາຍຄູ່ຫຼາຍຄົນພຸ້ນລະ ບໍ່ແມ່ນຍ້ອງເຈົ້າຂອງ ມັນເປັນກັນອີ່ຫຼີ ຕາມທີ່ເຮົາປະພຶດປະຕິບັດມາ. ບັດທີນີ້ກໍ ໃນພັນສາທີສອງກໍຜ່ານໄປເວີຍ ຈິດໃຈນີ້ຍັງຫ້າວຫັນຢູ່ໃນການປະພຶດປະຕິບັດ ເປັນຈັ່ງຊັ້ນ. ອອກພັນສາມາກໍໄປອີກ ອອກພັນສາມາແລ້ວກໍຍັງໄປຢູ່ ການປະພຶດປະຕິບັດ ບໍ່ຄືພັນສາແລກ ບໍ່ຄືພັນສາແລກ. ອອກພັນສາມາແລ້ວກໍໄປ ມີຈັງຫວະກໍໄປ ເບິດປີນັ້ນລະ. ແຕ່ວ່າກະບາສິນແດ່ ບາຫ່າງກັນໄປ ຫ່າງແດ່ ແຕ່ກະຍັງໄປຢູ່ ບໍ່ຂີ້ກຽດ ບໍ່ຂີ້ຄ້ານ. ບອກວ່າບໍ່ຂີ້ກຽດ ບໍ່ຂີ້ຄ້ານໂລດ ມັນຈະເປັນຈັ່ງໃດ? ຕ້ອງຂະຫຍັນໝັ່ນພຽນຕົງນີ້ ມັນເປັນຈັ່ງຊັ້ນ. ຮອດພັນສາທີສາມມາ ເອົາລະບັດ ເລີ່ມເດີນເຂົ້າປະພຶດປະຕິບັດໄປ. ພັນສານີ້ບອກວ່າບໍ່ເຄີຍຂາດ ໃຫ້ວ່າຈັ່ງຊັ້ນໂລດ. ໃນພັນສານີ້ ວ່າແມ່ນບໍ່ເຄີຍຂາດ ບໍ່ມີເຫດຈຳເປັນອີ່ຫຼີນີ້ ວ່າແມ່ນບໍ່ມີເຫດຈຳເປັນປານນັ້ນ. ເຮົາເຄຍງານໃນບ້ານໃນເມືອງ ເຮົາເຮັດອັນນັ້ນອັນນີ້ ອັນນັ້ນອັນນີ້ແລ້ວ ໄປ ໄປວັດໃດກໍໄປ ໝູ່ພາໄປກໍໄປ ໝູ່ບໍ່ພາໄປກໍໄປ ໄປວັດນັ້ນວັດນີ້ ແຖວໆນັ້ນລະ. ບໍ່ແມ່ນໃນພັນສາ ເຮົາກໍໄປຢູ່ຈັ່ງຊັ້ນລະ. ມັນແກ່ກ້າຂຶ້ນແລ້ວເດບາດນີ້. ໃນພັນສານີ້ ຖ້າມື້ໃດເປັນວັນພະ ວັນພະເຮົາກໍບໍ່ໄດ້ກິນເຂົ້າຢູ່ແລ້ວລະ. ບໍ່ໄດ້ກິນເຂົ້າແລງຢູ່ແລ້ວລະ ແມ່ນຢູ່ ເພາະວ່າເຮົາໄປຈຳສິນ ເຮົາໄປຈຳສິນ. ແລ້ວມື້ຈັ່ງໜຶ່ງ ມື້ຈັ່ງໜຶ່ງ ເຮົາ ມື້ໃດມັນເປັນງານເທດສະການຢູ່ຫຼັງບ້ານ ຈັ່ງງານງິ້ວ ງານຫຍັງຈັ່ງຊັ້ນ ງານປີໃໝ່ ງານສົງການຈັ່ງຊັ້ນ ເຮົາບໍ່ຢູ່ດອກ ເຮືອນນັ້ນນະ ເຮົາບໍ່ຢູ່ ມັນລຳຄານ. ມັນເກີດລຳຄານຂຶ້ນມາແລ້ວເດ. ເດັກນ້ອຍເປີດເພງ ເປີດໝໍລຳເທບນີ້ ໂອ້ຍ ຮັບບໍ່ໄດ້ ບອກວ່າຮັບບໍ່ໄດ້ເລີຍລະ. ມັນຊິເລີ່ມຫ່າງອອກໄປແລ້ວບັດ ຈິດໃຈນີ້ຮັບບໍ່ໄດ້ ບໍ່ຢາກໄດ້ຍິນໄດ້ຟັງ ມັນໜວກຫູລຳຄານ. ມັນເປັນໄປ ສິນອຸໂບສົດນີ້ ມັນເປັນມັນໄປ. ມັນຊິມີຢູ່ຂໍ້ໃດລະ ທີ່ຂໍ້ມາລາ ຄັນທະວິເລປະນະ ທະລະນະ ມໍລະນະນີ້ ໄອ້ພວກໄອ້ເຄື່ອງປະໂຄມດົນຕີ ດີດສີຕີເປົ່າເນີ້ຍ ຢູ່ໃນຂໍ້ນີ້ນຳກັນນີ້ລະ. ຄິດວ່າຈັ່ງຊັ້ນ ມັນບໍ່ຮັບເລີຍ ບໍ່ຮັບ ລຳຄານ ລຳຄານຫຼາຍ ເປັນການເປັນງານເລີຍ ກະລຳຄານ ຕ້ອງໄປວັດ ຍາມມື້ແລງຈັດການຢູ່ໃນບ້ານ ງານແລ້ວໆ ບໍ່ວັດໃກ້ກະວັດໄກ ວັດປ່າແຖວນັ້ນລະ ໄປນັ່ງໄປນອນຢູ່ຈັ່ງຊັ້ນລະ ໃນວັດໃນວາຂອງເພິ່ນກໍໄດ້ ໄປກາບລຽນເພິ່ນ ຄູບາອາຈານ ເພິ່ນເລາະຕະຫຼາດຫັ້ນລະ ແລ້ວກໍວັດປ່າທ່າໜອງເທົາ ບາງເທື່ອກໍວັດປ່າດອນເງິນ ເຮົາກໍໄປ ໄປຫຼາຍວັດຕໍ່ຫຼາຍວັດ ໃນຈຳສິນນີ້ ຈະລິດມັນເປັນຈັ່ງຊັ້ນອີກ ໄປບໍ່ຄ່ອຍໄປຊ້ຳວັດເກົ່າດອກ ໃນການໄປຈຳສິນນະ ໄປຫຼາຍໆວັດ ຄັນໄປແລ້ວຊິເລາະຫາບາດນີ້ ບ່ອນໃດມັນຖືກຈະລິດນິໄສຂອງເຈົ້າຂອງ ມັນຊິເລາະຫາເລີຍບາດນີ້ ຕ້ອງເປັນບ່ອນຫັ້ນ ເປັນບ່ອນນີ້ ຕ້ອງຮູ້ຈັກວ່າໃນວັດຂອງເພິ່ນນັ້ນ ມັນຕົງໃດ ຕໍ່ຕົງໃດ ຕໍ່ຕົງໃດນີ້ ມັນຮູ້ຈັກເລີຍວ່າຊັ້ນໄປ ຕ້ອງຮູ້ຈັກເປັນຈັ່ງຊັ້ນ ຮູ້ຈັກ ເຮົາຕ້ອງຫາໝ່ອງມັນຖືກຈະລິດ ເພາະວ່າຈະລິດມັນເປັນຈັ່ງຊັ້ນ. ວັດຖ້ຳໄຊທອງນີ້ຍັງບໍ່ທັນຮູ້ຈັກດອກ ວັດຖ້ຳໄຊທອງບໍ່ທັນຮູ້ຈັກດອກ ມາຮູ້ຈັກໃນພັນສາລຸນ ຈັກໃນພັນສາລຸນໆມາ ຈະເປັນພັນສາທີສີ່ ຫຼືຈັ່ງໃດນີ້ລະ ປະມານນີ້ລະ ໃນການປະຕິບັດ ໃນພັນສານັ້ນກໍເປັນຢູ່ຈັ່ງຊັ້ນລະ ເປັນມາຈັ່ງຊັ້ນລະ ຕົກເຂົ້າມາໃນພັນສາທີສີ່ນີ້ ເຮົາກໍຍັງເລີ່ມມາລະ ມາຖ້ຳໄຊທອງແລ້ວ ເຂົ້າມາຖ້ຳໄຊທອງແລ້ວ ມັນກໍຈຳບໍ່ຄ່ອຍໄດ້ປານໃດ. ຕອນນີ້ເຮົາພາວະນາຢູ່ແຖວໆນັ້ນລະ ເລີ່ມຊິເຫັນນັ້ນເຫັນນີ້ເດ້ບັດນີ້. ມັນອອກດອກອອກຜົນມາເວີຍ ຊິເຫັນລາຍທາງເລັກໆນ້ອຍໆມາ. ເຮົາໄປວັດນັ້ນວັດນີ້ ພາວະນາເຫັນຈັ່ງຊັ້ນຈັ່ງຊີ້ ເຫັນຈະລິດນິໄສຂອງເຈົ້າຂອງ ເຫັນກິເລດ ກິເລດກໍຍັງເຫັນບໍ່ທັນຊັດດອກ ແຕ່ວ່າເຫັນສິ່ງພາຍນອກກໍເຫັນບັດນີ້. ບອກວ່າເຫັນສິ່ງພາຍນອກ ເຮົາກໍເຫັນສິ່ງແປກໆນັ້ນລະ ສິ່ງແປກໆໃນສິ່ງພາຍນອກ ມັນເລີ່ມເຫັນເຂົ້າມາ ເລີ່ມເຫັນເຂົ້າມາ. ອ້າວ ທີແລກນີ້ມັນຊິເຫັນຕົງແສງເວີຍ ແສງ ເພາະວ່າເຮົາຊິເຫັນກ່ອນ ຄິດວ່າຊິຢູ່ໃນພັນສາທີ 3 ຄິດວ່າຊິຢູ່ໃນພັນສາທີ 3 ທີ່ເຮົາປະພຶດປະຕິບັດນີ້ ເຮົາຊິບໍ່ເອີ່ຍເຖິງວັດເພິ່ນດອກ ບໍ່ຂໍເອີ່ຍເຖິງວັດເພິ່ນ. ເຮົາເດີນຈົງກົມ ເມື່ອທຳວັດນຳເພິ່ນແລ້ວ 4 ທຸ່ມ 5 ທຸ່ມ ເຮົາກໍທຳວັດແລ້ວ ຄຸຍກັບອາຈານເພິ່ນຢູ່ໃນວັດເລັກໆນ້ອຍໆ ໄປກັບໂຍມຜູ້ໜຶ່ງ. ໂອ້ຍ ຕອນນີ້ບໍ່ແມ່ນເວີຍ ໄປກັບໂຍມຜູ້ໜຶ່ງນະ ມັນຄົນລະຖ້ຽວ. ຕອນນີ້ເຮົາໄປຜູ້ດຽວ ເຮົາເຄີຍໄປແລ້ວ ໄປມາແລ້ວ. ເຮົາເດີນຈົງກົມ ຄູບາອາຈານໃນວັດເພິ່ນກໍເດີນລະ ເດີນຂອງເພິ່ນ ເດີນໄປເດີນມາຢູ່ຊັ້ນລະ ເດີນໄປເດີນມາຢູ່ຊັ້ນລະ. ເຮົາກໍເດີນຂອງເຮົາ ກຳນົດຢູ່ຊັ້ນລະ ພຸດໂທ. ຕອນນີ້ພາວະນາ ຕອນນັ້ນມີແຕ່ພຸດໂທ ບໍ່ຄ່ອຍໄດ້ເບິ່ງລົມຫາຍໃຈດອກ ພຸດໂທ ພຸດໂທໂລດ ມັນເປັນຈັ່ງຊັ້ນ. ເດີນໄປເດີນໄປ 4 ທຸ່ມກວ່າ 5 ທຸ່ມກວ່າ ຄູບາອາຈານກຸດເລາະໆນັ້ນກໍປາກົດວ່າສຽງປ່ອງແລງປ່ອງແລງ ລ້າງເທົ້າລ້າງຫຍັງ ເພິ່ນຂຶ້ນກຸດ ຂຶ້ນກຸດກະຕິ ເພາະວ່າທຳວັດມາແລ້ວ ກໍບໍ່ໄດ້ທຳວັດ ກໍຈຳວັດເລີຍນັ້ນລະ. ແຕ່ວ່າເຮົາຍັງເດີນຢູ່ ບອກວ່າເຮົາຍັງເດີນຢູ່ ເດີນບໍ່ຄ່ອຍໄຕ້ທຽນດອກຕອນນັ້ນ ຈັກເປັນຫຍັງ ຈະລິດນິໄສ ບໍ່ຢ້ານຢຽບງູຢຽບຍ່ຽວອີ່ຫຍັງ ໄປເດີນຢູ່ວັດໃດກໍບໍ່ໄດ້ໄຕ້ທຽນ ບໍ່ຢ້ານຢຽບຂີ້ເຂັບແມງງ່ອນ ມັນບໍ່ຮູ້ຈັກຈັ່ງໃດບຸນີ້ ບອກບໍ່ຖືກ ບໍ່ຢ້ານຢຽບ ແລ້ວກໍບໍ່ໄດ້ໄຕ້ ແມ່ນຊິເຫັນຂີ້ເຂັບແລ່ນກາຍຢູ່ ມັນກາຍໄປແລ້ວກໍແລ້ວເທົ່ານັ້ນລະ. ຈັກເປັນຈັ່ງໃດ ມັນເປັນບໍ່ຢ້ານ ມັນເປັນບໍ່ຢ້ານ. ເຮົາເດີນໄປເດີນມາ ເດີນໄປເດີນມາ ປະມານ 6 ທຸ່ມກວ່າໆ ຕີ 1 6 ທຸ່ມກວ່າໆນີ້ລະ ເຮົາກໍເດີນຫັນໜ້າໄປທາງທິດຕາເວັນອອກ ບາດນີ້ ເດີນໜ້າ ຫັນໜ້າໄປທາງທິດຕາເວັນອອກ ພໍດີແສງນັ້ນກໍເມົາຂຶ້ນມາແຕ່ເທິງຟ້າພຸ້ນລະ ເມົາລົງມາ ພໍແຕ່ເມົາມັນກໍຫຼ່ຽມ ຫຼ່ຽມໜ່ວຍສ່ຳໝາກອູນີ້ລະ ປາກົດວ່າຫຼ່ຽມພຸ່ງໂພດລົງມາຫາເຮົາຄັກໆນີ້ລະ. ເວົ້າສູ່ຟັງ ຜູ້ບໍ່ເຄີຍໄດ້ຍິນ ຜູ້ບໍ່ເຄີຍເຫັນ ກໍຊິໄດ້ເຫັນ ຜູ້ເຄີຍເຫັນແລ້ວກໍແລ້ວໄປ. ບອກວ່າພຸ່ງມາຫາເຮົາເລີຍລະ ວ່າຊັ້ນໄປ ໜ່ວຍສ່ຳປະມານໝາກອູນີ້ ພຸ່ງລົງມາ ເຮົາເດີນຈົງກົມຢູ່ນັ້ນ ພໍແຕ່ພຸ່ງລົງມາຈັ່ງຊີ້ ບາດນີ້ມັນກໍໄວເນາະ ເຮົາກໍຫັນໜ້າລົງມາເບິ່ງຫົນທາງຍ່າງ ບາດນີ້ ຄືມັນຫຼ່ຽມນະ ມັນແວັບໂລດດອກ ແວັບໃສ່ສາຍຕາ ເຮົາກໍຫຼຽວຂຶ້ນໄປເບິ່ງ ມັນກໍເປັນຈັ່ງຊັ້ນອີ່ຫຼີ ແສງກໍພຸ່ງໂພດລົງມາເລີຍ ຈັກເປັນຈັ່ງໃດ ພຸ່ງລົງມາ ເຮົາກໍວ່າພຸ່ງມາຫາເຮົານີ້ລະ. ແສງນັ້ນນີ້ເຮົາບໍ່ເຄີຍເຫັນເລີຍໃນຊີວິດຂອງເຮົານີ້ ຢູ່ໃນໂລກຂອງເຮົານີ້ ມັນຊິຫຼ່ຽມຊິໃສເຖິງຂະໜາດນັ້ນ ບໍ່ເຄີຍມີ ບໍ່ເຄີຍເຫັນ. ເອົາເປັນແສງນີ້ ບອກວ່າຈັ່ງຊັ້ນໂລດ ບໍ່ເຄີຍມີ ແລ້ວກໍບໍ່ເຄີຍເຫັນ ຢູ່ໃນໂລກຂອງເຮົານີ້. ເຮົາເຂົ້າໃຈວ່າຈັ່ງຊັ້ນໃນຄວາມຮູ້ສຶກນັ້ນນະ ບອກນີ້ບອກເປັນຄວາມຮູ້ສຶກ ເຮົາເຂົ້າໃຈວ່າຈັ່ງຊັ້ນ. ບັດທີນີ້ເຮົາຫັນລົງມາເບິ່ງຂີ້ດິນ ບັດນີ້ເຮົາກໍເຂົ້າໃຈວ່າແສງນັ້ນມັນແຕກປຸ້ມ ຢູ່ປະມານປາຍພ້າວປາຍໄຜ່ນີ້ລະ ແຕ່ວ່າບໍ່ໄດ້ຍິນສຽງດອກ. ບັດທີນີ້ແສງຢູ່ຫັ້ນ ເຮົາເດີນຢູ່ໃຕ້ປ່າຢູຄາລິຕັດ ໃບຢູຄາລິຕັດນີ້ວ່າມັນເຫັນທຸກໃບເລີຍ ຢູ່ບົນທາງເດີນນັ້ນນະ ເຫັນສຸໃບເລີຍ ບອກວ່າຈັ່ງຊັ້ນໂລດ. ມັນເປັນຫຍັງຈັ່ງເຫັນຄັກເຫັນແນ່ປານນັ້ນ? ເຮົາເດີນຈົງກົມໄປ ເດີນຈົງກົມມາ ສອງສາມລອບ ແສງນັ້ນຍັງລະເລືອຢູ່ ລະເລືອຢູ່ຈັ່ງຊັ້ນລະ ຂ້າງທາງຈົງກົມເຮົານັ້ນນະ ສອງລອບສາມລອບນັ້ນນະ. ທີແລກມັນກໍແຈ້ງຢູ່ລະ ມັນກໍຄ່ອຍອ່ອນລົງ ອ່ອນລົງ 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 ແບບວ່າລະເລືອຢູ່ຈັ່ງຊັ້ນລະ. ໃນສອງສາມລອບນີ້ລະ ເຮົາກໍບໍ່ໄດ້ຈຳຄັກ ແຕ່ວ່າເຫັນຈັ່ງຊັ້ນ ເຮົາກໍປະມານເອົາວ່າ ມື້ນັ້ນເດີນຈົງກົມຢູ່ ແລ້ວກໍມີໂຍມເຂົາເຈົ້າໄປຈຳສິນນຳ ໂຍມທາຍົກວັດ ເຮົາໄປນອນຢູ່ໂຮງນ້ຳຮ້ອນນຳເພິ່ນໜ້ອຍໜຶ່ງ ເຮົາກໍເຫັນແສງໄຟ ສາຍເພິ່ນບີບບັງກົດເຮົາ ບີບບັງກົດເຮົາ ເຮົາກໍຍັງບໍ່ທັນໄດ້ໄປນອນຢູ່ ເພິ່ນກໍຊິສົງໄສເຮົາກໍບໍ່ຈັກ. ເປັນຫຍັງຜູ້ເຖົ້ານີ້ພາວະນານີ້ ໄປຈັ່ງໃດມາຈັ່ງໃດ ໄປຫາລັກຂອງໃນວັດກໍບໍ່ຈັກ ເພິ່ນຊິສົງໄສ. ເຮົາກໍຢ່າເພິ່ນ ໜ້ອຍໜຶ່ງເພິ່ນກໍບີບໄຟສາຍມາ ແລ້ວທາງເລາະທາງຈົງກົມເຮົາແມບ ແມບ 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 ແມບມາ ກໍມາເຫັນເຮົາເດີນຈົງກົມຢູ່ ເຫັນເຮົາເດີນຈົງກົມຢູ່ ກໍກັບໄປໝ່ອງເພິ່ນນອນ. ໂດນເຕີບ ເພິ່ນຊິຮູ້ເມຍໃຫ້ໃດກໍບໍ່ຈັກ ເພິ່ນກໍບີບໄຟສາຍແມບ ແມບ ແມບ ແມບມາເບິ່ງອີກ ເຮົາກໍເດີນຈົງກົມຢູ່. ມື້ນັ້ນນີ້ເດີນຈົງກົມຮອດຕີ 3 ວ່າຈັ່ງຊັ້ນໂລດ ວ່າແມ່ນຊິເດີນຮອດມື້ອື່ນເຊົ້າກໍໄດ້ ໃນຄວາມຮູ້ສຶກຂອງເຈົ້າຂອງມັນແບບໃດ ເດີນມັນບໍ່ຮູ້ຈັກເໜັດຈັກເໜື່ອຍນະ. ມັນໄດ້ກຳລັງໃຈຈັ່ງໃດບຸ ເດີນບໍ່ຮູ້ຈັກເໜັດຈັກເໜື່ອຍ ມັນຊິເດີນຮອດເບິດຄືນເຊົ້າໆກໍເດີນໄດ້ ບອກວ່າຈັ່ງຊັ້ນໂລດ. ລາວວ່າ ດຽວມັນກໍຕີ 3 ແລ້ວ ດຽວຕີ 4 ເພິ່ນຊິພາທຳວັດ ເອົາໄປພັກຜ່ອນຈັກຊົ່ວໂມງຊະ ວ່າຊັ້ນວ່າ ຈຳວັດ ໄປ ເອົາໄປກໍໄປນອນນັ້ນລະ ເປັນໂຍມໃນວັດນັ້ນ ໃນການປະພຶດປະຕິບັດ ຄິດວ່າຊິເປັນຢູ່ໃນພັນສາທີ 3 ເຮົາຈຳບໍ່ຜິດ ເພາະວ່າມັນກໍບໍ່ໄດ້ຂຽນໄວ້ເນາະ ມັນກໍຈຳຍາກຢູ່ ໄອ້ຕົງນີ້ມັນກໍຈຳຍາກຢູ່. ຕໍ່ມາ ຕໍ່ມາ ມັນໃນພັນສາ ມັນນອກພັນສາເນາະ ບັດນີ້ເນາະ ໃນພັນສາ ນອກພັນສາເນາະ ບັດພໍ່ຕູ້ຜູ້ເຄີຍໄປຈຳວັດນຳກັນລະ ບັດນີ້ພາເຮົາໄປວ່າ ໄປ ເຮົາໄປຫາຫຼວງປູ່ລອດ ວ່າຊັ້ນວ່າ ວັດຖ້ຳໄຊທອງ ຜົມໄປມາແລ້ວ ວ່າຊັ້ນວ່າ. ພໍ່ຕູ້ນັ້ນມັກເລກ ໄອ້ໂຕກໍມັກຄືກັນລະວ່າ ພໍໄດ້ ມັນຈະລິດມັນເປັນໄປຈັ່ງຊັ້ນ ກໍມານຳເພິ່ນນັ້ນລະ ມາ ໂອ້ຍ ຈະລິດນິໄສມັນມັກມາແຕ່ຢູ່ບ້ານຢູ່ແລ້ວ ຢາກມາເຫັນພູເຂົາ ຢາກມາເຫັນກ້ອນຫີນຕົ້ນໄມ້ ໜ້າຜາ ເຫັນເງື້ອບເຫັນຖ້ຳນີ້ ມາເຫັນແລ້ວ ໂອ້ຍ ມັນຄັກລະບາດນີ້ ຖືກໃຈເຮົາຄັກບາດນີ້. ມັນເປັນຈັ່ງໃດບຸ ມັນຈັ່ງເປັນຈັ່ງຊັ້ນຂອງມັນເອງດອກ ເປັນຂອງມັນເອງ ມັນຖືກໃຈຄັກ. ພໍແຕ່ມາເຫັນມັນລະໄປ ມາກະໄດ້ເລັກໄດ້ນ້ອຍມານັ້ນລະ ຂອງທຳມະທານ ໄປກາບຫຼວງປູ່ຕະກີ້ ມັນໂລງນ້ຳຮ້ອນໂລງຫຍ້າ ຫຼວງປູ່ເພິ່ນກໍຢູ່ໂລງຫຍ້າ ໄປກາບເພິ່ນ ຟັງຄວາມເວົ້າເພິ່ນນັ້ນລະ. ພໍ່ຕູ້ນັ້ນກໍໄດ້ ໂຕກໍຢາກຟັງຄືກັນ ແຕ່ເອົາບໍ່ເປັນດອກ ບອກເວົ້າບໍ່ເປັນ. ມານຳກັນສາມສີ່ຄົນ ມານຳກັນສາມສີ່ຄົນ ມາໂຕກໍມາຈັ່ງຊັ້ນ ແຕ່ວ່າມາເຫັນວັດນີ້ ໂອ້ ມັນພໍໃຈຄັກບາດ. ຫຼັງຈາກນັ້ນມາເວີຍ ຫຼັງຈາກນັ້ນມາ ປະ ວັດນີ້ເຮົາກໍເຄີຍໄປເຫັນແລ້ວເວີຍ ມັນຖືກຈະລິດຄັກແລ້ວ. ມື້ວັນພະ ວັນພະ ວັນພະກໍມາພີ້ໂລດແລ້ວບາດນີ້ ວັນພະເຮົາກໍມາພີ້ເລີຍ. ມາມື້ແລກ ກໍບໍ່ທັນມີຫຍັງຫຼາຍລະ ມັນເປັນຈັ່ງຊັ້ນ ບໍ່ທັນມີຫຍັງຫຼາຍລະ. ມາຄຸຍກັບຫຼວງປູ່ນີ້ກໍເດິກຄືກັນນີ້ ກໍແມ່ອອກສອງຄົນ ມັນຈະ